जय जगन्नाथ सांग मैंने आपण मैंने शुणिथे देखिथे वीडियोटा को सप्तम अध्याय चली अध्याय अच्छी पार्ट 1 ही पार्ट 2 देखिए से धैला ते दक्ष बले हस्तिर चरणे निस्तळे चली न पारी जुथपति आरे त भजिला श्रीपति हस्ते कमल उठे तोली नयनु अश्रु जल गले आदि पुरुष लोकनाथ तीर्थ पवित्र तार चित श्रवण मंगल तो नाम पुण्य पुरुष गुण धाम मुअंत सारे उरुवरे ग्राह पीड़ने शीत बदले तो बिना अन्य गति नाई मो प्राण रख भाव गाही रख न रख तो शरण तुझे तू अखिल कारण से हरि सुस्ति अश्वने गज विकल जोग ध्यान मरण काले स्वमरिला विष्णुर समाधि भजिला जार महिमा प्रमेय निमिषे बहे नाना देह दक्षिण भुजे चक्र धरी गौड़ कंदे विजय करी चक्र पहारे ग्राह मारी हस्तिर हस्त करे धरे जलु धरे नारायण अंतरे गले तत्य क्षण आदिते पुत्रंकर मान निर्गुण शरीरे वामन बलि के छड़ी बार आसे इंद्रादि देवंक विश्वास कपटे ध्वज रूप धरे दाने संपद तार हरि त्रिपादे तिनी लोक जिणी ए अधि यज्ञ नाम भणी से बलि दूर सत्य मने कृष्ण चरणे आराधने शुक्र बोले न सुनीला त्रिपाद भूमि दान देला विष्णुर पाद तले इच्छा इंद्रादि पदे नाही वांछा सर्व संपद आत्मा तुले अपिला विष्णुर पाद मूले तुझे नारद तार अंशे शरीर बहु मोर वंशे तपेल भिलु दिव्य ज्ञान जोग होइलु जोगी जानम मन को मध्य मनुवंशे संभव चक्रवर्त अंशे दुष्ट राजा को 10 दिगे जिणी स्थापिले साधु मार्गे से धनु धरी रूप धरी ब्रह्मांड मध्य अवतरी हिरे प्राणी कर व्यधि भियाई मंत्र महोत्सधि यज्ञ स्वभाव भोग कला प्राणी को आयो बल देला ब्रह्मांड द्रोही देखी कोपे क्षत्रिय को पशु राम रूपे पशु को दक्ष भुजे धरी अवनी पर्यटन करी क्षत्रिय रुधिर तपणे तोषिले निज पितृगणे मोहर बने न दैत्यरी लक्ष्मी को वंशे अवतरी पितृवचने गले बने तपस्नी मूत्री नंदने सीता रावण हरि नेला से कोपे तावन समाइला विभीषण को लंका देले देवंक भय निवारिले जलाधिपति भय करी नारा से फल रूप धरी चरण शरण पशिला लंका गमने मार्ग देला दिग विजय लंकापति
ଐରାବତ ନାମର ହସ୍ତେ ତାହାର ସଙ୍ଗେ ପାଦ କରେ ବାହୁ ପହାରେ ଗିରି ଗୋଚୁରି ଦେଖି ଭାଜିଲା ଗଜ ଶ୍ରେଷ୍ଠ ରାବଣ ସଙ୍ଗେ କାହିଁ ହଟ ସେଇ ରାବଣ ଦର୍ପରଣେ ସେ ରାମ ସଂହାରିଲେ ବାଣେ ଭୂମିର ଭାରା ନିବାରଣେ କ୍ଷର ସମୁଦ୍ରେ ଦେବଗଣେ ଈଶ୍ୱର ଘେନି ଦେବ ବଳେ ନମିଲେ ବିଷ୍ଣୁ ପାଦ ତଳେ ଅନେକ ମତେ ସ୍ତୁତି ଭରି ବିଷ୍ଣୁ ସନ୍ତୋଷ ତାହା ଶୁଣି ସନ୍ତୋଷ ଶୁଣି କୃଷ୍ଣ କେଶ ଉରୁପାଳି ହୁସିକେଶ ସେବେ ନୀଲୋମ ମହିତଳେ ଅସୁର ବଣ ସଂହାରିଲେ ହରିଲେ ଅବନୀର ଭାର ମହାମହିମା ଚକ୍ରଧର ତୃତୀୟ ଦିନେ ନାରାୟଣ ଶୋଷିଲେ ପୁତ ନାର ପାଣ ମାସକେ କନ୍ଦ ଘରେ ହରି ପାଦେ ସଙ୍କଟା ଚୂର କରି ପୁଣି ଦଧି ମସ୍ତନେ ଧରି ଲୋକେ ବାନ୍ଧିଲା ନନ୍ଦରାଣୀ ସେ ଲୋକ ଘେନି ନନ୍ଦ ବଳା ବେନେ ଅର୍ଜୁନ ମଧ୍ୟ ଗଲା ଅତେ ଉତ୍ସର୍ଗ ବେନି ପୁଖେ ଉପୁଡ଼ି ପଡ଼ିଲେ ପ୍ରତ୍ୟକ୍ଷେ ସେ ପୁଣି ଗୋସ୍ତ ରକ୍ଷଣେ କାନ୍ଦିଣୀ ତଟେ କୁଞ୍ଜବନେ ବସ୍ତା ବାଳକ ବିସଜଳେ ପଶିଲେ ତୃଷାର ଅକୂଳେ ସଖଳେ କଲେ ଜଳପାନ ତକ୍ଷଣେ ହାରିଲେ ଚେତନ ଅବୃତ ଦେଖି ଭାବଗ୍ରାହୀ ଅମୃତ ନୟନେ ଅନାଇ ତାହାଙ୍କୁ ଜୀବ ଦାନ ଦେଲେ ସେ ଜୀବ ସପକୁ ଦେଖିଲେ ଦୂରେ ନିରେଖି ନାଗକୂଳ ଅମୃତ କଲେ ବିଷ ଜଳ ଜନ୍ତୁକୁ କରାଇଲେ ପାନ ଅମୃତ ଗତି ଭଗବାନ ଅମ୍ବିକା ବନେ ଗୋପୀ ଜନେ ଶୟନେ ନିଶି ଅଧମାନେ ଅଗ୍ନି ବେଡ଼ିଲା ବନେ ଆସି ପଳୟା ନଳ ପ୍ରାଣେ ପ୍ରାୟ ଗ୍ୟାସି ଅନଳ ଦେଖି ନନ୍ଦବଳା ବଦନ ଲୁଚାଇ ବୋଇଲା ଡରେ ଲୁଚାଇଲେ ବଦନ ଗୋବିନ୍ଦ କଲେ ଅଗ୍ନିପାନ ମାତାର କୋଳେ ବସିଥିଲେ ଚୁମ୍ବନେ ମୁଖ ବିସ୍ତାରିଲେ ଗୋପୀ ଚାହିଁଲେ ତା ବଦନ ଉଦରେ ଅଶେଷ ଭୁବନ ବରୁଣ ପୁରୁ ଦଇତ୍ୟାରି ନନ୍ଦର ବନ୍ଦୀ ମୁଖ୍ୟ କରି ସେ ପୁଣି ବଳଦେବ ସଙ୍ଗେ ନବ ବିହାରୁ ଶିଶୁ ରଙ୍ଗେ ବ୍ୟାମାସୁର ମାୟା କଲା ଗୋପାଳ ପୁଅକୁ ହରିଲା ଗିରିହୃଦରେ ନେଇ ଥୋଇ ଦ୍ୱାର ରୁନ୍ଧିଲା ଶିଳା ଦେଇ ତାହା ଜାଣିଲେ ଚକ୍ରପାଣି ବାନ୍ଧିବୁ ଗୋପ ସୁତ ଆଣି ଅସୁର ଜୀବର ହରିଲେ ପୁଣି ଅଭୂତ କର୍ମ କଲେ ବରୁଣପୁରୁ ଯେତେବେଳେ ନନ୍ଦକୁ ଆଣିଲେ ଗୋକୁଳେ ଗୋପାଳେ ବରୁଣ ଭୁବନ ଦେଖିବା ଅଥେ କଲେ ମନ ତାହାକୁ ନିଦ୍ରା ବଳେ ନେଇ ବରୁଣ ଭୁବନ ଦେଖାଇ ପୁଣି ଦୟାରେ ଭଗବାନ ଦେଖାଇ କୁବେର ଭୁବନ ଗୋପାଳେ ନନ୍ଦ ଗୋପ ମେଳେ ଇନ୍ଦ୍ର ଉତ୍ସବ ଯଜ୍ଞ କାଳେ ଗୋବିନ୍ଦ ବାକ୍ୟ ଯଜ୍ଞ ଭାଜି ପର୍ବତ ପ୍ରଳୟ କାଳେ ଦେହିଁ ବାରି ତା ଦେଖି କୃଷ୍ଣ ଦୟା ଚିତେ ଗୋରୁ ଗୋପାଳଙ୍କ ସହିତେ 7 ବରଷର କୁମର ହସ୍ତେ ପାଡ଼ି ଗିରିବର ଛତ୍ର ଅକା
ଆକାରେ ବାମ ଛଳେ। ଏହି ଭିଡ଼ିଓର ପାର୍ଟ 2 ହେଇଛି ଆଉ ପାର୍ଟ 3 ଭିଡ଼ିଓ କାଲିକି ଆସିବ। କାଲିକି ଜଗନ୍ତୁ। ଶ୍ରୀମଦ୍ ଭାଗବତ। ଜୟ ଶ୍ରୀକୃଷ୍ଣ। ଭୁଲ ଥିଲେ କ୍ଷମା କରିଦେବେ।